ክርክር፣ ራሳ ክርክር፣ ራሳ ክርክር፣ ራሳ ክርክር። ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲበ ዴና። ይኸው ተሓበሉኒ፣ ሰምሰረት ሓይሰኒ። ባዕላ ቀልባሪ ለበረ ኣዳሊ። ስያሓት ሓዋላት፣ ከሽከሽ ሊበል ማለት። ብባዕገል ንታረ፣ ዕሽት ውሕዋረ። ዕዳይ ወስመያት፣ ኤማት ለውቀት ወሐያት። ዳዊ ወባካቱ፣ ማሕበር ወአድጋማቱ። አጽሙር ወጀኒቱ፣ ረቢ ለርኤኒቱ። ሻማት ልብ ራሕመቱ፣ ስራይ ግልአመቱ። ህጅክ ዋጣዕሚቶ፣ ትጉም ሓካኪቶ። ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር። ሓያት! ሓያት! ያብት! ኣሞቶ። ምትወድዓልኪ? ሽቕለ ዘንኩም እንውሽ? ኣይ፣ ላላ ሓሞቶ። ዕሩፍት ይዓልኮ። ልሔጠት ሓማም ሓጽብ ዓልኮ። ወላ ሖሽ መስሓክዩ፣ ወጽባሕ ኣዳሌኮ፣ ወጃርዲን ኣስቴኪ። ኩሉ እንት ዲብ ሰክክማ እለ ትበይ ወዴኮ። ኣነ ምዞን እንደ ሰከብኩ። እዚ ህለ ቀመቲ ለደንሰእኩ ኣላ ፍራቅ ብዲብ ያለኪ። ምንኮ። ኣይዋ፣ እምበል 3 ሰዓት እዩ ትሰከብኪ። እዚ መሃላ ሸቐልካ። ኣዛ ቀደም ሽቕል ህግያ ሌት እየ፣ ግሲ፣ ግሲ። ናይ ምህግያ? ምሽ በደል ህግያ፣ ሸቐል ሓዘ ትብሊና ዓልኪ? ስምዒ፣ እንቲ ምስላ ብሕሴን ምህላኪ። ዶል ጅዝሙ ተኣትናትፊ ወቡን ወዲ እግሉ ወተሓሸካሽኩ ወመሻዊትኪ ተእሲ ኢሉ። ኣብ ሓዳር ኣብ ኩሉ ወምሕተረም ሰበቱ ዶል ተሓገዝ መሓገጂ ኣስእሉ። ወናይ እሱን ወቡኑ ሄ እንት ውደያ እግሉ ሰበት ትብሊኒ እንት ወዲ እግሉ። ግራል ኣብለክሉ ይኹ ምስል ሃሽም ልግባእ ወምስል ኣብ ሕሴን ተሓሸካሽኪ ወመሻዊትኪ ተእሲ ኢሎም ይትሓይስኪ። እንቲ ወለት ኣንስ እንትሰምዕለኪ፣ ወለት ኣንስ ምስል ወለት ኣንስ ትትገምት። እተ መሃለ እግልኩ ምስሎም ትትጋመይ፣ ውግሎም ተስእሊ። ኢትሓይሰኪን ምን እላ ወሓር ምስሎም ትትሃገይ። ኣዋ። ሓልቶ፣ ኣነ ሸቃሊት ኣነ። እለ ቤልኪኒ ወድያታ። እለ ይቤልኪኒ ሄ ጀፈራ ይቀርብ። ስምዒ፣ ግርኣላ ሕጽባ ኣብ ቀሳለት እደምምና። እብደይ ክሕጸብ። ሰኒ፣ ኣነ ለሕጽባ ናይ ቀሳለት ተዓጅበኒ ይለየኒ ኩሉ ርእሱ። ወለ በራሚል እንደ እንደፍክ ማይ ምልኡ እዩ። እዚ የለ ጊሲ ሽቅል ክደይ። ሰኒ። ያ። ንዕኒ፣ ንዕኒ። ደንቦባን ናይ ጋዝ ኣብጽሓክያ። ኣዛ ክማዕላእ ቤለክ፣ ግርኣላ ኣዋዕ ትትሃገይ ምስሎ። ጊስ ያላ። እንኮ። ኣዳር። ያ ኸነ ዮ መስመር ስፍሩ ይለኮ። ቆፈ ይነፋጥር። ያ፣ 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 መለይ። ፈጡር ቆፎ። ኣነ ወላ ኣልሓምዱሊላሂ ረብል ዓለሚን፣ ያኒ፣ እም ሕሴን በስ ታበንግር እንደ ወዴት ሱረት ኒተ። እንተ ስክለ ያፍጣርከ መለይ ሚቱም ስተል መሓስ ላግለን በል ፈጡር ምነ ዳተከ ዮመቲ። ወላ እም ስተል ዮም ላሊ ሹያት ኣባያ። ወናማ ለቤት እስባሕ ኣጓሕኩምና። እም ስተል ስብሓንላህ ቃድር በስ ትትዕብ ለይ ትብል ሽቁል። እዛ ንሓተ ሸቃሊት ምን ረክብላ። ጋር ትዓርፉ ሓዘልይኮ በስ። ያ፣ ያ፣ ያ። ወክሜል፣ በሪ ምንካና። እላ ሸቃሊት በስ ይትህፈትታ። እግል ከሌሁ ለእንስ መለይ። በደል ተትዓርፎ። ክርቢት ማ ትሻመጡቱ። ኣዑዙ ቢላህ፣ ሃዳር ምትብል ሌካ። አ? ሸቃሊት ለእንስ ሰድየን ወተትዓርፈን ይኮን። እብ ኮፈ ክርቢት ሻመጥ ይበል። ገለ ለእንስ ክሚ፣ ገለ ለእንስ በስ እግላ ሸቃሊት። እብ ዕንቅኒ ልርእያሃ። ወክም ዕድዋነ ለሓስበባ። ወብ ሰበብ እለ ህዬ። ምስላ ብእስተን ለትቃጸበ። ወተሓቀላ ጅሕፈ። እሊ ላታ ማንካ አድግለ ህለ ቀድር። ላኪን አዜ ከረአና ወከረአንታ ማንካ ነዲብና። ምን ዓለም ቀርአያ ምገቢ ለሰበን ሸባባት አንስ እተን ግል ቅርአ ቃድራ። በጠለ ተሰሻዕ ቤለ ሰይድና ዑመር። ሕነ ዮም ቀኒ ዲብና ለቡ ምን ቀንእ ዲቡ ይሀላ በስ። መለይ ክቢድ። ኢትለክመነ መለይ ሕነ አልሐምዱሊላህ በስ ሸባብ ህሌነ ሸባብ። ናይ ነፍስከ ውዴ። በስ ህቱ አወል ለቅኒ ርኢከ ክሜል አመልቱ። ሐረ ለእሲት ያኒ ዲበ ብእሰ ኢትጸብር። ክም በዲሩ ሀለ ተመስል ያኒ ወትስእዮ። ትስእዮ ወለ ግሩፍመ ዲብ እንቱ። ወብለ ሰበብለ ቅኒ ህዬ ርኢከ። ለሰበበ ቅኒ እቡ በስ ያኒ እግለ ሸቃሊት አከይ መዓመለት ተዓመለ። ወምስለ እዘንብ ተአቴከ እግልከ ኖሱ። አማንካቱ፣ አማንካቱ። አዛ አፍቃድከኒ መለይ። አነ ሰነት ሐቲ እግል እም ስተል ሸቃሊት ዋዲ እግለ ዲብ አነ። እግል እለ ሸቃሊት እበ ቤተ፣ እበ ቤተ በስ ገትርአያ። ምን ትብለኒ ዐለት መስለከ? እለ ሸቃሊት ብላሽ ኢትነፍዕ። ሸቄ ህሌት፣ ሰዴኒ ህሌት፣ እሊ ሽቁል ሸቂ ህሌት፣ አነ ወሸቄኩ ትብለኒ ዐለት። አነ ወሸቄኩ በስ አፍግረ ትብለኒ ዐለት። በለኒ ምን እሊታት እንተ ትበገሰቱ ክነት ወደ ዐለት በለቱ። ምን እሊታት? ላኢላሃ ኢለላህ። ያረይ በስ ያኒ እለ አማንተ። አማንተ መለይ። ሕናመ ያኒ እለ እብ ሕሴን መለየትነ። እግለ ሸቃሊትነ በስ ያኒ ሰናት ዐበተ። አይወ፣ እብለ እተይ ወእብለ ፍገሪ፣ ሕጠቢ ወክወይ ወሰንክቲ ወወልውሊ ወእሊታት እትብል በስ መለይ። ህልበት ልበ በትከት ህልበት ልበ። ወላ ሸይ ዐጃይብ ትርኤከ፣ ከምሰል በኒ አደም ኢለሐስባህኒ። አንስ ከምሰለን ወአዳም ከምሰለን ኢመስል እተኒ። ሽቃያ ረገሰ ብሎ ብላ ከስራ ወልውላ ልብላን። ላኪን እሊ ኩሉ ከመ እለ ትቤ ምነ ቅንእ እንደ ትበገሰያት በስ። ቅንእቱ በስ ቅኒ። ሸቃሊት ያኒ ወለሰብ ሰበታ እንሳንያይ ሕቁቃ እግል ልትዐቀብ ሀለ እግሉ። ሳምዐነ ህሌከ ክሜል ወምን ለዐል ኩሉ ህዬ፣ ምን ለዐል ኩሉ ክመ ወለትከ ወውላድከ በስ እግል ትርአይ ሀለ እግልከ። ሰረር ህዬ፣ እሊ ርኤከ ብሰኒ ህሌከ። በስ እንደ በዝሕ ገይስ ሀለ። ሰሮም ወድወን መስለከ። በይነን ለበልዕወን። ኢዳግሞ ምስለን። ወመሻዕረን እቡ ይስኡለን። በስ እስከ ሼን እንደ ደወን ሽቀያ ልቡን። ሽቀያ ህተን ጭሟ ከም ነስአተን ነጥራ ትገባ ብሉ። ማሰላም። ከሱረን በለብቶ። ሐቂቀት፣ ሐቂቀት ርኤከ ክሜል። እለ መዓመለት እለ ሰበት እኪት ተ። አይዋ። ኩልነ እግል ንትሓረበ ብነ። ወለ ገብአ ልግበእ ሸቃላይ። ሕጣን ተብዐት ልግበእ ወወለት አንስ። እግል ነንትህዙ አለብነ ኩሉ ርእሱ። አማንካት። አርግምከ ሐዳር መረ ጥዕም ይበንተ። አነ በስ ሰፍረ እባ እከስፍ ህሌኩ። ምድር ደውር ብዬ ሀለ። እንተ ኖሱ ክልኦት ነፈር እንደ ትትርኤኒ ህሌክ። አይዋ። ወምን ለበሐር ከማን ሽውያ አጽናሕከኒ ምን ገብእ፣ ሰለስ እንደ ትትርኤኒ ቱ። አይዋ። ወገራሃማ አጽናሕከኒ ምን ገብእ፣ ፍት እብለትከ ከትረፍዐኒ ከትገይስ። ሰፍራቱ ብሰከር እሊ ሰለስ ወአርበዕ። ፍት ላተ ኢቲበል መለይ። ቅቤለ ሰማን መንግል ርፍዐከ መንግል ትላሸም ብካቱ። ስምዐኒ፣ ስምዐኒ። አነ በዓል ህሌኮ ኢኮን። አይዋ። እንተ በስ አፍጥር አነ ኖ አትሐጃጅከ። ኸላስ፣ ኸላስ፣ ለፈጡርመ ኖስ ዮም አነ ኸላስ፣ ኸላስ፣ ኸላስ። ሹከት እለ ያምሊ ሸቃሊት ሰኔት ራክበት መስሊ። ዓረፍኪ ማሻአላህ። ትፍት ብርክ ክመ ሸቃሊት ክለ ሰነት ዐለት ክመ ከምሰሌሃ ተ። አዋልድ ዮም ምሰና። ህታመ እግል ሰብ ተትቀላውጽ ህሌት ከመ ሸቃሊቼ። እንተ ትምሳላት ተትባዝሕ ገእክ እንደ ኢኮን፣ ኩሉ ሐቴ ቱ ትምኔት ሕቼ። ቃውያታም ህሌክ፣ እብ ክሱሰ ሑድ ዳግም እግልከ ዐልኩ። ከአና እታ ሐቃ እግል ኢንቅለጥ እግል አክድ እብ እንዲ ኢኮን፣ እታ ደአማንኪቱ። አዜ ስምዒኒ፣ እግል ሐዳር እስእኑ ትመስሕ እግሉ። አይዋ። ወቡኑ ወዐሳይሩ ተትከበቱ ገአት ምን ገብእ፣ ኬን ቤለ ምክ አድሐ ጸዕዳ እዝ አፍጊረ። አነ እብለ ሐረካተ ትምኔት ሕቼ ዮም ምዕል ወአፍገርክወ። አብ ሕሴን ላኪን ክመ እለ ተእሚሩ ዐቅድ ዐመል በአ ወእምበል እስባት ኢትፈግር ወፈግረትመ ምን ገብእ ህዬ እሊ ኩንትራተ ለእሉ ሸቄት እንዴ ኢነስአት ኢትገይስ ልብል ወዳፍዕ እግለ ሀለ። አነ ህይ እሊ ሰብ እግለ ሸቃለሁ አበካቶ ገብእ ኩሉ ርእሱ ነፍሼ ኢትፈትዮም። አዜ ስምዒኒ እንቲ አብ ጠሪቀትኪ ከፎ ከም ትፈግር ሕሰቢ ዲበ በስ እለ ውዴ አፍጊረ ምን። ከከና እምበል እግል ንትጋመ እንዴ በህላኪ ኮኪ፣ እብ ከፎ ጠሪቀት ትፈግር። እስክ ሃሽም ወአርሃማ እግለ ዳፍዖ። ከአዜ እሊ በሰሩ ቀሊል ቱ ጁከት። አነ እግል እስአለኪ ከመ ለሸቃሊቼ ለአፍገርናሃ ከፎ ከም ትፈግር አነ እግል እስአለኪ ቱ። ከስእሊኒ ከፎ ቱ ትምኔት ሕቼ። አዜ ጽበጢ። አወል ሽቁል ተበዝሒ ዲበ ወበነ ተበልዕያ። ወዶል ትትገሰው ወተመሕብሮ። ምስልኩም ኢተትገስዋ። ሰምዒኒ ሌኪ፣ ወደላ ሸቄቶ ኢተሐሚድ እግላኒ። አው ዐሊ ሸቅለ ተሐምድ እግላ። ወገጽኪ እንደ አሰርኪ አዚዘ። ወመሳጢር ቤትኪ ኢተስኢላን። ክእኒ ወዴኪያ ምን ገብእ ነቁሰ እግል ትፍገር ምንኪቱ። እሊ ላተ ቀደም እንቲመ እንዴ ኢትገሚኒ እወድያተ ዐልኩ። እለ ወለት ላኪን ትምኔት ሕቼ። ኩሉ ርእሱ ኢትትዕብ ወኢትትቀጠብ ወንየተ ኢተሓጭር። ከለ ሀደፍ ባይ ትብሊ። አዘ እንታይ ጌሰ? ኣዘ ምን ጣሕኖት እንደ መጸት፣ ከጅወታ ቤት ዲባ በለሊ ይትከወሊ። ኣሃ፣ ከኣዘ ንሕና ካብ መራሓትና ትብል ኣካን ገነት ወነስ ወገነት ሃጀ ካብ ሕርያትና ሚ ትቢለ መስለኪ? ተመውገፍ ናይ ባጽዕ እንድግስኪ ናይ ሓልኪ ትምኔት ጋሻይት ማጸት እልየ ጊስት ከቤታ ወሃምጽያ ድብለ ቤት በሊ። በስ፣ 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 ኣማንኪቱ። ሓያት! ሓያት! ነዓም ሓልቶ። ንዒ። ንዒ። እታ መውገፍ ባጽዕ እንደግስኪ ጋሻይ ናይ ሓልኪ ትምኔት እልየት። እንደግስኪ ምጽባእ ወዓፍሻ ቡስዳይ። ኮ እግር ከባቱ። ምን መስል ወልባስ ሚ ላብሰ ፍሌ፧ እሴት ብላይ ቀይሕ ዋድየት ህሌታ ዲቡ እግል ትጽንሐኪ ቱ ያሼ። ኮይስ እግል ኣምጽኣቱ። ሐር ላኪን ሽቅለ ክም ኣትማምኮ ትሊ ናይ ዒድ ሕርየት ሐፍላት እግል ርአ እግል ጊስቱ። ያብት እግል ትሽቀይ መጸእኪ ዋላ እግል ሐፍላት፧ ጊሲ እግሉ እብለኪ ህሌኮ እግሉ ውደይ። ሐረ ክም ዐቅበልኪ ሽቅል ሀለ እግልኪ ናይ ቤት። ኮይስ ልባሸ እግል ልቀይር። ጁከ፣ እለ ሸቃሊትኪ ኩሉ ረአሱ ለረዋገታ ነፍሸ ፈትየ ህሌት። ሸቃሊት ተመ በዓል ቤት። ያ፣ ከአዚ ስምዒኒ። ለእሲት ጊሲ ከሀምጽያ እምቤላ። ከፎ እግል ትርከባቱ፣ ሐተ እንዴ ነሐብራ ጊሰት። ብላይ ቀይሕ ላብሰት ህሌት ምሽ እምቤላ ትምኔት። ወሰ ክም ተዕበት ተቀብል። ጁከ ደሐን በሊ። ደለ ብላይ ቀይሕ ለብሰት እግላ ክተምጽግናቱ። ወሰ እንደ ተዕበት ተቀብል ዘምምና። ምን ኩሉ ትምኔት ሕቼ መስጢር ቤትና ተፈግርጋት። ክእነ በልዐው፣ ክእነ ለብሰው፣ ቤለው፣ ፈዐለው፣ ተርከው ትብል ዲብ እለን ጂራን እንደ ጊሰት። ጁከት፣ ኖስኩም አጽገብኩመ። ትሊ ሳሎንኩም እንደ ገሴኩመ ምስልኩም ተበልዕዋ። ህተም ወዴት። አዘ እግለ እስለኪ እለ ወለት እለ ኸጢረት ተ። አዘ አፍጊረ እብ ነፍስኪ እንዴ ትመጸኪ። አፍጊረ ኬን ቤላ ምንኪ፣ ኬን ቤላ ምንኪ። አፈግረ በስ ረቢ ልስደየኒ በል። እንሻላ ረቢ ልስደየኪ በስ አፍጊረ ምንኪ ኬን ቤላ። በልዐነ ትብለየት ምስል ሰኒ በላኒ። ጸሓይ ሐያት፣ ናይ መሚት አድሐ ምድር እትለ ጸሓይ ሐያት ገይሰ ህሌኪ። አተ ጁከት፣ ጋሻይት ሐልቸ ትምኔት ተ እግል መውገፍ ለባጽሕ ህሌት ቤለትኒ። ወበ ምጽ ቤለተኒ፣ ከእስከ ነዚ። ላ ደሐን ቱ ደሐን ይመ በስ አቅብል እደ ቤት ነአቅብል። ወለ ጋሻይት ህዬ፣ ላላ ላላ ይበሐዳ። በደል ሐልቸ ጁከት ትትበእሰኒ፣ እለ ጸሓይ ተሐይሰኒ። ደሐን ቱ ደሐን ይመ፣ ደ ሃሽም ሱግ ሰበት ሀላ፣ እንደ እተሰልኮ ዲቡ እግለ ጋሻይት ምስልከ ለክማ እግል ኢበሎ ቱ ቅናጠነ ይመ ቅናጠ እደ ቤት ንኢሽ። ይብሐደ። ዮም ምሽ መናሰበት ዒድ ሕርየት ሐፍላት ግሩም ህለ ምሽ? አቢ፣ ማሻአላ ወትባረከላ ኖሱ ትትፈከረ ሐያት ወለቼ። እለ አዳም እተ ሸዋሬዕ ንኡሹ ወዐቢሁ አንሱ ወተብዐቱ ኩሉ በስ ያኒ ሳሴዕ ወልዉቅ ወፋርሕ ሀለ ብመናሰበት ዒድ ሕርየት። ተማም ከላስ፣ እግል ሃሽም ሰውሮ እግለ እግል በሎት። መሰወሮ ጻብጣት ተክት አያቡኪ። ኖስኪ እንደ ጌስኪ ምስለ አዳም ያኒ ኢትዐፊ ወኢትትፋገዒ። ሐልቲ ጁከት ኢተአጅዝ እግሊ። ደሐን ቱ ደሐን ምሽክለት ኢኮን፣ ምሽክለት ኢኮን ኢትትአሰፊ ጣይ አቡኪ። አደ በስ ቤት አቅብሊ ወዓርፊ። ወሽቁል ቤትኪ ኩሉ ክም አትመምኪ። ጋጥምሰ አነ ኖሸ ምስል ሃሽም ክም ፈግር እግል ኢዴኪ ቱ። አነ ምነ ውላጀ ኩሉ ረእሱ ኢፈንቴኪ ሰሚነ ሌኪ። ወአየ ሓጀት እተ ተሐገዝኪ ምን ገብእ ህዬ አዋዕ ትኸጅሊ ወትፈርሂ። እግልዬ ተስእሊ ሰሚነ ሌኪ ማሚ። አነ በስ ያኒ እማነት እት እንተ ህሌኪ ምስልዬ። እማነት ወእማነት ህዬ ክብድት ተ ጣይ አቡኪ። ሽክረን አቡየ ሐዳር። እንቱም አብ ኩሉ እንቱም። ምከሬነ ምንክ ጣይ አቡኪ። ምከሬነ ምንክ ወላትነ እንቱ ማሚ። ስምዓኒ መለይ። ያኺ ዲብ ገሌ አብያት ርኢከ ላን ሸቃለ ናይለ አብያት ሐቆቃን ልታቀብ እግለን ይሀለው። እለ ርኢከ ሰኒ ኢኮኒን። እግልሚ ሽቁል እሕትራም ክምሰልቱ ልትረሰዕ ዐለ። ወላሂ አማንካ ቱ መለይ። ሽቁል በስ እሕትራም ቱ። አናመ አኽባር እግል ሀበከ መለይ። እለ አያም እሊ ሰምሰረት ናይት አብያት ለሸቅየ አዋልድ እሱብዱ ይሀሌኮ። ማሻአላህ ተባረከላ። ወእምበለ ሰማሰሮት መለይ ሐቆ ዲበ ሽቁል አቴካን ምን ሕቆቃን ትሰአል። መለይ፣ አማን ተሃጌ። አነ በስ ለቤት ሐቆ አብጸሐኮ መለ ሽቁለን ሰልመን ይህሌኮ። ወህቶም ናይ ሰምሰረቻ ሂቡኒ። ውልብ ብለኒ አነ ኩሉ ኩሉ። ጠይብ እንተ ሸቀለ ይህሌከ ዘምት ህሌከ እኩይ ወደ ህሌከ ሪሻይ። አዋልድ ርኢከ ዐገት ዐመል እንደ ወዴከ እግለን ከዶል ለምሽክለት ተሐስል ዲበን አወ እንዶ ለሐስለ እበ ዐገት ዐመለን እቡ ሐቀን እግል ልርትዓ ወሐቅ እግል ልርትዓ ምነን በል። መለይ አናመ ለሽቁል በስ ምን አስተብድዩ አስበዕ አስቡዔን ዋዲ ህሌኮ። ምን እለ ወሐር ላኪን እት ልበል እግል ውደያት በስ። ላኪን ላመ ሸቃለ ስብሓን አላህ መሻክለን ብዙሕ ቱ። ከፎ ያኒ? እብ ከፎ ልብል ላብብ አያም መንሱረ ወለቸ ወለ ተዘከረ ማለት። እግል ሳልመ ሰደይት ገብእ እንዴ ቤኮ ሸቃሊት አቴ። ወሳልመ እግል ስዴኒ ወዳያ በደል ትብል ብላከ ህሌኮ። ዲብ ትሸኩካ እቴ ስብሓን አላህ ከላስ። ንትብል በል። ከበስ ምንባሕ ምንካ ሐቲ እንዴ ትረአ አነ ሳክ ሸከከተካ። ሐት ትብል ኔ ወደ ምንባሕ እንደ በገሰት ብለከ እንዴ። ምንባሕ እንደ ትበገሰት ልባስ ናይ ሪሻይ ትሕጼቡ። ቡን ኢትውደይ ኢሉ። ግምት ሃገይ ምስል ህሌኪ። እትብል ከላስ እግለ ወለት ዕዝብ አበለት ብለከ። ወምን ኩሉ አኬድ ዲበ ተአምር ሌከ። ከማ ምን ሐጺን ሸቂት 24 ሰዓት ተሸቅያ ገብአት። መለይ በስ እሊታት። እታመ አንስ ለዐበየ ወላ ብስታን ለዐበየ በስ ልትረህ ለረቢ ልሰክር በል በስ። ረቢ ለገርም በስ። እዚ መስለካ ኖሱ እሊ አመሓዳር ትርኢ ለጋዜ ዐቢናቱ፣ ሓይስና፣ ወበዓል ገጽና፣ ወማሻአላህ፣ የን ለዕምር ናያ ሰፋሃት ሓልፉ ከምቱ። እተ ከምሰሌሁመ ህዬ፣ ለዕምር ያኒ እግል ሰፋሃት ከም ይአጅዝ እሉ እተአምር። እለ ሐንቺ ዙከት ኤሌከ፣ ምስለ ወለት ሳዳ ወተሃጀከ ምን ገብእ በስ፣ በስ ከምሰል ቀኒ አምር። ወላሂ በስ እለ በአባንመ በስ መለይ ሚ ጋብአተ እሊ። ላኪን በአባን ረኢከ ምን ገብእ እሊ፣ ምን ዋቄዕ ለሬመ ወለኢገብእ ቱ እቤ ዐሌከ ለዲብ ወለት ስነት ወለት ወልዱ ለትገብእ ከፎ ትሸከኩ እሊ ኢገብእ ያ ሪሻይ ያክ። መለይ ስምዐኒ፣ እሊ በስ አነ ጅሩባ። ወክሱሰን ለሸቃሊት ለእናስ ኖስ ሐቆ ምጽአ ገብእ። ወግርም ገት ምን ገብእ ተአምር ሌከ፣ ኖስከ ሐርብ ዐላንከ። ያኺ ለአያም አነ ተአምር ሌከ ሳልማ፣ እብሊ መትቀዛን ወእብሊ መትደማር ልብለከ ሌኮ፣ ለቤት አምረረተ ዲብ ልብለከ። አክለ ወለ ሳርሐኳሚ አልሐምዱሊላህ ወሰላም ይርከብ። መለይ እሊ ምን ባሕ ለበገሰ ቅኒ፣ አወል ሰኒ ኢኮኒኒ። ላኪን በስ ገሌ ሰብመ ሀለው መለይ ሰፊሂን እግለ ሸቃላሆም ብዕድ ሀዳፍ ለቀርቦበን፣ ወእሊ ዲብ ቃኑን ቀረብከ እቡ ምን ገብእ ለዐቤ ጀሪመት ትትአምር። መለይ ሰኒ ሌከ፣ እተ ሰብመ ብዝሓም መስተፍዚን ሀለው። ላኪን ለእንስመ ምን ባሕ እንዴ ትበገሰየ በደል እግለ ሸቃላህን አሬ ወድያ፣ እት ዋቅዕ ምስለ ሰበን እግል ልህለገ ወጅበን። ዋው፣ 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 ወላሂ ሶ ስማርት እግለ እስለከ። ለአፍካር እሊ ሪሻይ መራት፣ እባል ዐረብ ርብ ምንከ ከንዶ መይኮን ለፍታሕ ህቱቱ በስ፣ ህቱቱ። ማለይ አናማ፣ ምነ አፍካርከ ብለከ ለሰምሰረቼ ቃኑንየት እግል እውደያ፣ ብዙሕ ፍክር ናሰለ። ረቢ ልስቴከ በስ በለይ፣ ላኪን ሼክ እሱ ግን እንተ መጻከ ዘናፋዕ ምነ ለፍርሰት እለ። አብ ሕሴን፣ እለ ወለት ሚ ብኩም ምስላ? ምትበይ? እለ ወለት እግል ሚ እምጽአማ እንቱም እብለኩም ህሌኩ። እግል ትሽቄ፣ እግል ትሽቄ ማጸት ህሌ። ከእግል ትሽቄ ማጸት ሐቆ ገብአት፣ እግል ሚ ሽቅላ እግል ትሽቄ ኢተአዝሞ ምና? እግል ሚ ተሐንቁቅ ሀሌኩም? ወላ ብዕድ መሳጢር ብኩም ምስላ? ያይሲት እንት ለዕንታትኪ መዓወረዩክ ሀላ፣ አፎ ክነ ኢተምሆ ገበኪ? ሚ በህለትኪቱ? ሰኣልየ ብለሶ እግልዬ አብ ሕሴን። አነ ልእከታ እንደ አና፣ እግል ሚ በለስኩማ? ያይ እም ሕሴን፣ ያይ እም ሕሴን እለ ህገጊትኪ ልትማላጭ ምንከ ሀለ እንቲ ተንተብሁ እግለ ሌኪ። ስምዒ፣ ስምዒ፣ አነ ምስል እለ ግርዝ እላ ሚ ጎማት ወመሳጢር እግል ኢልህሌየ እንደ ፈርሀኪቱ ለክነ ትብል ህሌኪ። ብኩም፣ ብኩም፣ አኪድ እሊ ብኩም። ቃደት እለ ሐቆ ጋበት ህሌኪ ምስለ ብዬ። ብዬ አፎ፣ አፎ ለብዬ፣ ብዬ። ብዬ ሆ። ብዬ። ሚ ብኩም ምስላ፣ ሚ ብኩም ምስላ? አነ ተለይ ሌኮን አብ ሕሴን። አነ። ሌላ ብኩም ምስላ ስሉኒ። አነ ምስል እለ ወለት እም ሕሴን እንሳንየት ብዬ። ሰሚዕነ ህሌኪ? እለ ወለት እላ ሸቃለይትነ እንዲኮን አመትነ ኢኮን ግታሚሩ ለህለ እግልኪ። ሐር ህዬ ሐቅ እንሳንያይ፣ ሐር ህዬ ሐቅ እንሳንያይ ተአውደነ። ሕነ ያዕኒ ከምሰል ውላድነ እግል ንርሐመ ወእግል ነአቅርበ ህለ እግልነ። እንቲ ላኪን እሊ ምን ዋቅዕ በረ ላቱ ቅኒእኪ ምኑ እንደ ትበገስኪ ድቁጣት ወዲ እተ ወዳይገ ህሌኪ። ሰሚዕነ ህሌኪ? ምን እለ ወሐር ምን ሐቀ ወዐልት ገሰይ እብ ዝኑበ ኢትህለኪ እብለኪ ህሌኩ። ምስልኪ ተአበልዕያ ወወቅት ዕርፍ ወሽቁል ትፈንቲ እግለ። ሕርየት ሄበ። ረቢ ትፈሪ ያኺ። አብ ሕሴን፣ እግል ትሽቀ ማጸት ገአት ምን ገብእ ትሽቀ። ወለሰረረታ ዮም ምዕድ ዐደ ሳርሑ። አበደን። ሐተ እኪት ዋድየት ሰበት ኢኮን፣ ክሉ ረእሱ ይጠርዘ ወይሳርሐ ምን እለ ቤት። ወእግል ተአምሪ ህዬ፣ ዮመተ ጋጽ ምሴ፣ ጋጽ ምሴ እብለከ ህሌኮ። ምን ሰዓት 5 ወኬን ለገብአ ሽቁል ንኡሽ ልግበእ ወዐቢ ክሉ ረእሱ ኢትሄበ። እግልሚ ምስል ስናታ ለዘት ዒድ ሕርየት እግል ተአዳውር ወእግል ትትፋጋዕ ቱ። እሱ ልከ ሌኮ ይዓለመን። አብ ሕሴን ገሰው፣ ገሰው እብል ሌኮ። እላ አነ ዝያደት እግል አከየኒ ቱ። ዮም ምዕል ጠረስኳ ምን ገብእ እግል ትረአውኒ ቱ አነ ወለት ስማዕና። መለይ፣ እለ ሸቃሊት ምን ገለ ግርም ተ። እለ ሪሻይ። ወእንተ ምነ ግርመታ መትሐዘ ለከ ስብሓን ለዘመን ብልጻሕነ ሪሻይ። አነ መሐዜኮ ምነ ሰብከ ዕመር ምን ዛህራ ወምን ሳልማ ወኬን። ያረይ መለይ፣ በስ እሊ ከላከ ለእምኖ ለቡን አፉሆም በይኖም ወፍዕሎም በይኖም በስ። አነ አዋልድ ይሐዜኩም እንዲሆን ግታምር። ዲብ ዱበይ ተአምር ሌከ አንዋዕ ወአሽካል በቀሒቱ ወጸላይሙ ኮምቢ ግርሽ ሀለ ግታምር። ዐጀብ። አይ። ሪሻይ፣ ስምዐኒ። ሕነ አወል ኦሮበ ወእሽየ ቀደምከ እምር እግለ ስለከ። ሐሬን ዲብ ግርመት ወአማነት ምን አዋልድነ ወኬን ዛት ለሐልፍ አለቡን እግለ ስለከ። ሐር ለአዋልድ ርኤከ ዲቡ ርኤከ ወላ ጋየጽ ለዐለ። ለህይ ያኸ ምነ ኤር ኮንዲሽን ፈግረ ምን ገብእ ብለከ ክምሰለ ዕንቦበት ለጸሓይ ዛብጣታ ጫርር። ኬን ብል ለህይ በስ። ምን ኬን ታግ። በስ በዐልነ መለይ። እሊ ነቃሽ ናይ አዋልድ ጣዕም ይነከስከ። እለ ሸቃሊትኩም አነ ርኢሀ ይሌኮ እንዲኮን። ግርም ገብአት ምን ገብእ አፎ ኢትሀድያ። ወከፍ እቱ ዐባይ ገብአት ምን ገብእ መ ሄነ አርሀ በሳሱረ። ደም ክርከት እግበ እንደ ሪሻይ። አወለ ሸቃሊነ ግርምተ ማሻአላ ወላ በታ ወበዓል ሀደፍተ ላኪን ልኩሉ እንተ ትብል ሌከኒ ላ ይገብእኒ። በለኒ ማለይ። እንተ በቃ ቆበት ናይ ሸከሱ ቃዕዴት ዲብካ። ምን ለወከ መትሓዝ ሌከ? ግርም ቀት ምን ገብእ ፈትነ ፈሀም ከምሰይ ተህድያ። ማለይ፣ አነ ወለት ሰበት ዲቤቼ ሸቄት፣ ብል ሓጃት እሊ ዲብ ይጀብራን፣ እላ እብረደ ኖሰይ ገብአ ምን ገብእ። እዛ ዐለይከ ለኬም በል ሻሂከ ስተከን ይጊስ ኬም በል ተክመተክ እሊ። እላ አዮ። እላ ምን ገብእ ንጋን ሐኩም በል። አብ ሕሴን፣ እለ ወለት እግልየ እግል ተዓርፍ ማጸታ ወለ ሸቅል ብዕድ በ? ያይ እንተ ሲት ኮፈት ከይደ ሌከ ኮፈ አደብ ኢትትሃገይ ወኢትበልሲ። ያዕኒ ሚቱ ሽቁል ብዕድ ባ ምባ ወሊታት ትቢል ከትትሃገይ። ሕነ እንተ ሐመምኮ ወጸመምኮ ከምሰል ትበይ፣ ዶል መቀራጥት፣ ዶል ዔጻቼ፣ ዶል አስማጬ፣ ዶል ከብጄ ወዶል ዔጻቼ ትብሊ፣ ያዕኒ እትለ አካን ክመ አንፈርክያ ምኒነ፣ እግልክ እግል ትስዳምጻና ሕነ። ከሐኮ እግልየ እግል ተዓርፍ ማጸት ገአት፣ ኖሸ እግል ሽቀየቱ አፍጉራ። ጃለ ጀላልከ ሞለ፣ ክእምበል ሰበብ ሐቴ እንደ ኢትወዴ፣ ከፎ ነፈግራ እስኪ። አወል ሽቅል ኢተአምር። መባልሳ ግሉል። መትፋጋር ወተልሓስ መልሓስ ላምደት ወነዳፈት አለባ ውህኪት ወነዳፈት አለባ። እለ አስባብ ልቡ አፍጉር አብለኩም እሌኩ። ፈከቢዳ ሌክ፣ ፈከቢዳ ሌክ እብለከ እሌኩ። እለ ወለት እሊ ሽፍር ምን ህተ መጸቶ፣ እሊ እተ እግቡይ ለአናቅፈነ ወገራድመነ ለዐለ አስር ሓጃት ሰምዐኪ፣ ኩሉ አካናቱ አብጽሐቱ ሰሜ ለኪ። ወእለ ቤት እላ ተማሻለ ወትባረከ ለነዳፈት እባ ከለውለው ትበከሌት። እለ ወለት ህዬ፣ ነዲፈት ወአዲበት ወሳብረት ወለት ተ። ሰሜ ለኪ፣ አዘ ገለ ልሉ ይአመረት ተእሲለ፣ እንቲመ ምዶል ክምነ ያዕነ አምረት እት ትወለድኪ። አብ ሕሴን፣ አነ እለ ወለት እትሊ ሽፍር ይሐዝያ። እብ ቀስብ ትወለሚ። አፍጉራ ወሊታት ኢኮን ልህግያ። እንቲ ቃኑን ተምሪ። አፈ ቃኑን ይአመርከ ወለት ቃኑን ይአና። ሐቆ ቃኑን ተምሪ ምሕሴን። እለ ወለት እለ በዐቀድ ዐመል ኮንትራት እንደ ፈረመት ምስልነ ትሸገሌ ሰሜን እለ። እብ አሳስ ለአለቡ ቅኒ እግል ትፍገር ኢትቀድር ምሕሴን። እለ እስባት ሳብት ለቡ ከለጥ ሐቆ ኢረከብክ ዲበ። ሳክት በረፊት ኢደይ። ደሐን፣ ደሐን፣ ምሽክለት ኢኮን። ሐቴ ምዕል ላኪን እለ ህግያዬ እግል ትፍቆዳቱ። አነ እትሊ ደረጀት ክም ተትከሬኮ ገድም ምን ሽዲ ማቲ። ለማሲ እንተል። ሰልማ ወለቼ፣ ለህግያ በዐለ ታክሲ፣ እስክ አዜ ትእዝኘ። ሐልቶ፣ ወትእዘንኪ ተሀሌ፣ ወትአፍውኪ፣ ግድም እለ ለአትበስ እግል ሰእየት ቤሌኪ፣ ተሰምዒኒ ህሌኪ፣ ወአነ ወእንቲ ከፎ ስነን እንገብእ ለላተኪ መስሒ። መለይ፣ ብዙሕ ኢተትራዘቂ፣ ልፈርግናመ ሑድ ኣይቱ። ለዕምር ዐሊ ኬፍ ክትወድዩ ምሽ? እንቲ ስነት መንሱር ወልየ እንቲ ቴልኪኒ ሚ ኢኮን? መንሱር ብክርዬቱ፣ ወብክር ህዬ ስነት ዋልዳይቱ ቱ ልትበሀል ማሚ። ከፎ ስነትኪ ገብእ? አዘ ፈክሕ ምንከ ሐልቶ። እሊ መንሱር ወልኪ እብ 18 ሰነት ተዐብዩ። ከፎ ስነትኪ ገብእ? ደሐን እበ ዕምር ሑዳይ ፈርግ ከም ብና አምር፣ ላኪን እበ ግንሐት ስነን ይሕነ ግዲ በሊት። ያ ረቢ አቅልል ከክረ። እተ ግንሐት መጻኪ ምን ገብእ ህዬ ሐልቶ። አነ ወእንቲ የም ሕድ ይሕና። እም ወወለት ሕደጋት እዲ ሄለየት አሕነ። ዐጀብ! አዘ ለህግየ እሊ ሰልመ ወለቼ እዘሙ ምኑ። አርእስ ብዕድ ቀይር። ኦኬ። የስ ዊስ አይ ልብል ሃሽም። አስክ ሪሻይመ፣ ምነ አምዕል ምን ድባይ መጸ ላተ ለህገጊት እሊ ልቡል ለሀላ። ትም በል ነበስ ንጊስ ንጊስ። ትም በል ነበስ ሰልማየ። ስምዒኒ ሐልቶ። ለሃመ እትብል ለሀበል ቤሎ። አነ በስ እሊ ሰብ ርኤከ ሐተ መስል እቼ ሀላ። አቡዬ ሐዳር ርኤክዩ እብ ሰበት ሸቃሪት ምስል እሲቱ ልትበአስ ሀላ። ሐለ ሐለ ፈንጨጋር፣ እተ ቤትና ሌጠ ነብር አመስል ለዐልነ እንዲኢኮን፣ እት ክል አካን በስ ተሸ ልብል ህላ። አለ ሰልማ ወለቼ፣ ረቢ ልሕፈዘኪ እየ። ጆከትመ መረ አብዝሐቱ። አነ በዲር አማነ አመስል ዐልኮ። ላኪን ለወለት ከም ርኤክዋ ወከም ሐፈዝክዋ ምሕተርመት ወበዐል ሽቁል ከም ተአከድኮ። ምሕተርመት ትግባእ ትቀድር። ላኪን ሐቼ ጆከት ሐቆ ቤታ ለሐላት በስ እፍጋረታ ሌጣቱ። ከሐልከ ጆከት እም ከም አቤታ ተአምሪ እንቲ ወለ ሳክት ትትሃገይ ህሌኪ? አኪድ። ከመ ሸቃሊቼ ለሰነት አነ ትህሌኮ እብ ሐያቼ ግትውረሰኒ ለሐዜት መልሚ ይገብእ። አቡዬ ሐዳርመ እለ ወለት ርኤኪ ትሰሐቅ እግሉ ወገሌ ትወዴ ህሌት እንዲኢኮን ሳክት ክነ ኢትበሐቼ ጆከት። ሰልመ ወለቼ፣ እለ ህጊት እሊ ኬን ቤሎ። ሐዳር ህዬ እናስ ቀሊል ኢተምሲሉ። በዐል ገጽና ውዳኛናቱ። እሊ ላተ ሐልቶ ዳንያ ወኢዳንያ አለቡ። ወአኪድ እብለኪ ህሌኮ፣ እሊ አቡዬ ሐዳር ገሌ ሓስብ ምን ኢለሀሌ፣ ለሸቃሊቱ እንደ ዳገና እሲቱ እበ ወተርፋ። አነ ምድሌኮ ላኪን፣ እግል ሐዳር እትለ ሐዋኒት ይእስዩ። እንቲ ህዬ ጀመሊ፣ እትሊ መውዱዕ እለ አው ዐዴኪ ተአቲ። ያ ሐልቶ፣ አነ ላቱ ምስል ሐልቼ ጆከት ህሌኮ፣ ሰምዒኒ ህሌኪ፣ እለ ሓለት እለ ዲቤ ሰበት ሐስለታ፣ ሐልቼ ጆከት ታሌት ህሌኮ። እሊ ሕማም ቅኑእ ቱ፣ ወአክረቱ እት በዕሉ ለቀብል፣ አሰሩ ኢትግብኢ። አነ ጅርቡተ አነ፣ ወአክረቱ ለቀለጥ ዲቤ ጸንሐ። ወእስክ እለ ዮም ድል እፈቅዱ ረኤኪ እከጅል ህሌኮ በስ። ያ ሐልቶ፣ እንቲመ ወአቡዬ ክሜል በሊኒ ዲብ ሸቃሊት ቡሳም እንቱም? እሊ ኬን ቤሎ። ናይ ቀፋላት ወጀሃል ትግልፍ ቀዲ ሐዜ። አብ ስተልመ እኩይ እቤሎ። ህቱ ምኝ ገብእ በዲር ወትሓደግነ ወፈነጥሩ ገብአነ። ላኪን እት ለባ። እሊ ሪሻይ ሐቢቢ፣ ከፎ ላብብ ትመስለኪ። እት ዲማ ሳምሐኒ ወአናመ እሳምሖ። ክሊኩም ረቢ ልሳምሐኩም። አሚን፣ አሚን። ክበና ጀርካ ክበለና ክበና ንጊስ። አለ ሰልማ። ስምዒኒ፣ እሽፎፍ ሐጸብክዩ? አብ ሐጸብክዎ ሓልቶ። ወጽብሕ ናይ ድራር ሸቅየኪ? እተ ዶል አንበትኩ እንቲ ላኬኪን ሓልቶ። ወስክ ለም ትወዲ ዐልኪ? ማለ ዲብ ሐፍለት ዲባ ህንዲዶ ትብለ እንደ ማሴት ዐልከ ደሰከብኪ ሙሽ? ላላ፣ አነ ሳክበት ይዐልኮኒ። እግል ሰላም ለፈዛዕክዋታ ስከ ዘዕውርፍት ህሌኮኒ። ደዋኪ ሰበት ከላሳት እግሉ እግል አምጽእ እግልኪ ፈርማሲ ጋይሰ ጸናሕኩ። ኖስኪ ተአምሪ። ወማለ ምሴ እግልሚ ሐፍለት ግስኪ ምን አጀዘ እግልኪ? ምን አቡዬ ሐዳር ተአጀዝኮ። ወሐርማ ምስል ሃሽም ጌስኮ። ሃ? ምስል ሃሽም ጌስኮ? እግልሚ ምኑ ተአጅዚ? አነ ኢቀርበኪ ዲብለ አካን 24 ሳዐት ምስሌ ትውዕሊ ህሌኪኒ? አነ ይሰልኮኒ። ሐርማቱ የኒ ምስል ሃሽም ጊስ ቤሌኒ ወፋጌ። ሐሳይት፣ ሐሳይት ፋጅረት። ህቱ ጊሲ ይልብለኪኒ። እንቲ ላኪን ኖስኪ ስእልቱ ህሌኪ። ወሐኮ ሰአልኩ አብ ሕሴን ኢለአቤ። እንተ ሐልቶ አባዬት ወላሂ ኖሱ ተአጀዘ እግል። ስምዒ፣ ግረ እለ ምስል ሃሽም ትትሃጀኪ ወምስሉ ትትሃገይ ኢተሐይሰኪኒ። ወምን አቡ ሕሴን ተአጅዚ። እንቲ እግል መትፋስሖት ማጸት ይህሌኪ፣ እግል ሽቅል ማጸት ክም ህሌኪ ኢትትረስዒኒ። አዳም ማህየት ሳክት ኢነስአኒ፣ እንደ ሸቅአቱ ነስአ እግል ተአምሪ። አዜ የለ ጊሲ ሽቅልኪ ውደይ። ወማይ አምጽኤ ልሕናየ እግለ ርጫቁ። ኮይስ። እንቲ ምን መጸኩ ኖሱ ሕናይ ወዴና ወኢዓረፍነ ሳክት። ምትወዲ ህሌኪ እትለ ቤትና። ምትወዲ ተሃጀኩ ምስሎም። እለ እሲት ምትገብእ። ደሐንቱ፣ አነ ክም ወደውነ እገብእ፣ ወኩለ ህዬ ወቅቱ በልሱ። ሰላም ዐለይኩም። ዐለይኩም ሰላም ሰልማ። ሐልቶ፣ ሰኒ ውዕለት። ወዐልኩም። መርሐባ፣ መርሐባ። አኽባርኪ? መርሐባ። ሰኒ ውዕለት። ሰኔት። ከሌኪ? አልሐምዱሊላህ። ወዐልኪ። እንቲ ሚ ቲ ሽቅል አለብካ ፈክኒ፣ ምስል ሐልቴ ጅው ከታጅጋሕኪ። ከሴኪ። ለምጽኤኪ ውደይ ኮይስ? ያብት፣ ምስል ጋሻይቼ ክኒ ኢትትፋረዲኒ። ሐረግ ይስል ሐማም አንድፊ ወማይ ምልእ ወለግማማት በረ አፍግርያ። ቅነጺ። ሐልቶ፣ አነ ምን ሽቅል ይአዘምኮ። እተ ላኪን ነፍሰ ተሐሽም። ያ፣ ሐልቶ፣ እለ ወለት ላትማ፣ እረ ሐንቀኮማ። ዲብ ቀጠምኪ ከፎ ክኒ እኩይ ትትባለስ ምስል ጋሻኪ። አብ ሕሴን አጽገባየ ማንባኤ። ባው፣ እለ ነሲበት ሐተ እንዴ ተመጽእ ዲብኪ እብለኪ ህሌኮ፣ አሪምየ ወትካረጂ ምነ። አብ ሕሴን ደምነት ክባ ክእነ ትከይድ ህሌ። ገበይ አርየሞታ ምን አምር፣ በዲር እለ ወኢአጽንሐክዋ። ገበይ አርየሞታ እግልዬ ትሰእል ምነ ሐልቶ ኖሽ አስእለከ አነ በሰር። ከፎ ተስእሊና ትበክ። ከላስ ንእግሊ ትስመዐና፣ እተ ሳለት ንጊስ። ንጊስ። አብ ሕሴን! አብ ሕሴን! ደሀብዬ! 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 አብ ሕሴን! እለ ወለትኩም ለአሚነት ትብሉ ዐልኩም፣ ደሀብዬ ሰርቀት ከጨልቀት። አዛነ ፖሊስ እግል በልቅቱ። ፖሊስ እግል ደሀብዬ ሰርቀት። ያ እም ሕሴን፣ እንቲ ሳክረት ህሌኪ ምሳይሐት። እለ ወለት አዘ ምን ሱቅ እንደ መጽአት ዲበ ቤተ ተዓርፍ ህሌት። እለ ወለት አነ ልኡከ ዐልኮ፣ ወምነ ልኡከ እንደ አቅበለት ህዬ ዲበ ቤተ እተ ቁርፈተ ትሰክብ ህሌት። ምን ትብለ ህሌኪ እንቲ? አብ ሕሴን፣ እለ ወለት ሚ ዋዴት ዲብኩም ህሌት? ምን የወለ ዐል እግላ ተአምረ ህሌኩም? ደሀብዬ ሰርቀት እብለኩም ህሌኮ። አዘ እንደ ኢትሀርብ እሊ ባባ ንዳብ ዲበ እብለኩም ህሌኮ አብ ሕሴን። ያ እም ሕሴን፣ ያ እም ሕሴን፣ ረቢ ፍርሂ እለ ወለት ምን ዘንበ ወዐል እብለኪ ህሌኮ። ኩሉ ረእሱ ያኒ ከምሰል እለ ጠባይ ዐለበ ሰሚዕነ ህሌኪ። አዘ ደሀብኪ ምክራይኪ ፍቀዲ። ወስሩቀት ህሌኮ ወባን ትብሌኪ እስባት አምጽኢ። ምን የወል ዐል እግላ ተአምነ ህሌኩም አብ ሕሴን? ምን በዲረ ሰራቂት ተ። ነኣይሽ ነኣይሽ ሓጃት ሰርቅ ሰበት ዐለት አነ ሐበዕ እግለ እሰትር ዐልኮ እንደ ኢኮን፣ ምን በዲረ ሰራቂት። አዘ ላኪን አብ ሕሴን ስድ ሐልፈት እብለኩም ህሌኮ፣ ስድ ሐልፈት። አዘ እንቱም ሐኮ ተአቡ ዲበ ህሌኩም፣ አነ ኖሼ ብእደ ኖሼ እትፈደ ምነ በስ አዜ። እም ሕሴን፣ እም ሕሴን፣ ገሰይ እንደ ትገሰይ። ሕና እልክ ዲብ ንትካረፍ መዓልነ ትቀደደ ከላስ። ያ ጀማዐት አልኬር አነ ሚ ኢደ ያ ጀማዐ። መሓለት ተለ ይኸው። እንተ ሐያት፣ ዋ ሐያት። ነይ እስከ ነይ፣ ነይ። ሚቱ ደሓን ተሓለ? ገሰይ ትልሪ። ምን ገበት መሓልተ ጆከ? ርእሰ ጠብጠብ ወረበሸ። ኢትድሓኒ፣ ኩሉ ብሰበብኪ ቱ። እንቲ ሰራቂት፣ ደህብየ ሰረቅኪ። ያ እም ሕሴን፣ ያ እም ሕሴን አፉኪ ጽበጥ እብለከ ህሌኮ አነ። እንተ ሐያት፣ እለ ሐልኪ እም ሕሴን፣ አነ ደሀብየ ትሰረቀ ወእስባት ብዬ ትብል ህሌት። ደሀብ ርእየት እንቲ እንቲ? ናይ ሚ ደሀብ? አነ ደሀብ ኢረኢኮኒ። አነ ደሀብ ኢረኢኮኒ ሓሎ። አነ ደሀብ ኢረኢኮኒ ወኢሰረቅኮኒ። አነ ሰራቂት ይአናኒ። አስባት ብዲበ ሐቆ ትብል ህሌት ህዬ፣ አስባተ ተምጽእ። አነ ሳርቀት ይአናኒ። እስባት ብየ አብ ሕሴን። ኪስ አቡ ፊል እት ሕፋትቱ፣ አርሃ ረአያ ኖሱ ብዕንታቱ። ውተ ምትሓተ ዐራተ ሓብአቱ ሌት ቤለ። አለ ህግየ ከፎ ተ ዘምት ትብል እተ፣ ሰሚዐ ህሌኪ ማሚ ኖስኪ? አከበዶት እሊ፣ ሐቆ ርእየቱ ህሌት፣ ወአካኑ እምረት ህሌት ህዬ፣ ተምጽኦ ወብሕበር ንርእዮ። ኖሸ መጹ፣ ኖሸ እግለ ምጽኡቱ። ጊሳ አምጽዮ፣ ጊሳ አምጽዮ፣ ምግኒ ይበል ሕነ፣ ምግኒ ይበል። ሓለት ኢኮን እለ፣ ስብሓነላህ ቃድር። ስምዒ ሄይ ሐያት። ሕነ ያኒ ምን እለ ቤት አቴኪ፣ ከም ውላድነ እንርኤኪ፣ ወንአምነኪ ወእንደምነኪ አና ሰሚዕነ ህሌኪ። አዘ እሊ ደሀብየ ትሰረቀ ወእስባት ብዬ ትብል ህሌት እም ሕሴን። እትሊ ደሀብ እደ ጸንሐተኪ ምን ገብእ፣ አነ ወእንቲ ኩሉ ረእሱ እግል ንደሐን ኢኮን፣ እግል ንደሐን ኢኮን። አነ ሳርቀት ይአናኒ ሓሎ። አነ ደሀብ ኢሰረቅኮ። አንቲ ሰራቂ፣ እንታይ አካን ሐብዐኪ? ምነ ለሐብዐቱ ለከ አፍጊሩ ለኒ። ነይ፣ ነይ፣ ረጺ። ነይ። ሐብዐቱ። ይሀላ ሓንቲ ዐራት፣ ይሀላ። ሐብዐቱ። ሓንቲ ዐራት። አይወ፣ ሓንቲ ዐራት። አወል አነ ሰራቂት ይአናኒ። ሓንቲ ዐራቼ ገብአ ለዐለ ምን ገብእ ህዬ፣ ህቱ ልባስ ባሊ ናይ ሃሽም ወአስእኖታቱ። ወሃሽም ህዬ እተ ዐረብየት ለግማመት ለክፈዩ። ስብሓነላህ ቃድር፣ እተ ዐረብየት ለግማመት ዲቡ ትለከፈ ትብሊ ህሌኪ ምትአከደት እንቲ? አተስሉቱ ዛና? ኖሽ አተስሉቱ፣ እንቱም ምን ኢተአምኖ? እንቱም ህዬ ረአይኩሞ ምሽ እተ ቀይሕ ፌስታል ለወደ ዲብ ለክፎ ዲብለ? ዋው! እተ ፌስታል ለቀይሕ ቱ ማሚ። ለኢኖሱ አነ ያኒ ገለ ወገለ እንተ ትላቀምኮ ግማመት ወሰኮ ኬነ ሬምኩ ምነ ገርበ። እም ሕሴን፣ እም ሕሴን፣ እም ሕሴን፣ እም ሕሴን፣ ስብሓነላህ። ህሪ፣ ህሪ፣ ሽወየ ለረአሰ። ህሪ፣ ማይ ሀቢነ፣ ማይ ሀቢነ ሐያት። ማይ አምጥ ዲበ ሽፈጊ። እም ሕሴን፣ እም ሕሴን፣ መለይ ደም መጠ፣ ደም መጠ ምኑ፣ ኢትሕደጊነ፣ ኢትግረሚ። ላ ኢላህ። ማይ፣ ማይ፣ ማይ ሀቢ፣ ማይ ሀቢ። አስቴ፣ አስቴ። ሰንት አስቴ፣ ሰንት አስቴ። ላ ሐውለ ወላ ቁወተ ኢላ ቢላህ። እነ ሰብ ጥፉ፣ ጥፉ፣ ጥፉ ቢላ፣ ጥፉ፣ ማያት፣ ማያት ዲበ። እንደ ማያት፣ ማያት ዲበ። እም ሕሴን። ብገኖሸ፣ ብገኖሸ፣ ከዳ ሰልማታ፣ ሰልማ ዋና። አቡየ ሐዳር ሰማዕኩሞ? ሰልማ ቤለ። አነ ሰራቂት ይአናኒ። አነ ሰራቂት ይአናኒ አቡየ ሐዳር። ከዳ ሰልማ፣ ሰልማ ባና፣ አነ ሰልማ ቤ፣ ሰልማ ቤ። እም ሕሴን፣ እም ሕሴን፣ እም ሕሴን፣ አፉኪ ጽበጢ። እለ ወለት አክፋእክያ ወትሐቃ አጅሐፍኪ። አንገራጋሪ ኢኮነ ዘግል አዳም ትቃሺ። ደሀብኪ ህዬ ሓሩ ለዐረ ሓሩ። ኩሉ ሰማመ ልግበእ እብለከ ህሌኩ። እንቲ ወሰልመ እለ ወለት እግል ትሽኬክን ትበ ምን ገብእ እብ አትካፍኦት ግድ ትሽኬክን ቀድር። አይወ። ሐያት ወለቼ፣ ዓይብ ክሌኩ። ሐሰብኪ ኢትሽከይኒ። አነ እብ ሽማግለ ዐድ እንደ ወዴኩ ሐቅ ሽረፍኪ ሀይበኪ። ዓይብኪ ቤለኪ ኢትሽከይኒ። ደህብየ ህይ ብደን ወሸሐገልኩ። ሐቱ ዶል፣ ሐቱ ዶል። አፉኪ ጽባጥ አዜ፣ አፉኪ ጽባጥ እብ አዳም ኢትተለይ ዲብለ። አዳም ያ ጀማዐት አልኬር አሳስ ለአለቡ ቅኒ እቡ ደሀቡ ሸትት። እንቲ ወለ ሰልመ ህዬ ሙጅርሚን እንትም ሰሚዕነ ህሌኪ? ሙጅርሚን። አዛ አነ ምግል ኢዴ። ሐቆ ረቢ ሐክመያ ዲቤ ኬን አካነተ ግማመት ለእስካሪኮ፣ አዳም ለሰዴኒ እንደ ነስአኮ፣ ገሌ ሕፈርቱ ምስለ ሀቡይ ወለ ደማሙ ወለ አክላብ። ሐቆ ረቢ ሐክመያ እቼ ሚ ወዴ? ጎንተ ሐተ ክን እት ፈናቅል ህተ ስርጊቱ ይህሌት ምን ገብእ። እም ሕሴን፣ እም ሕሴን። አዳም እት ልርኤ ወሰሜ እብ ደኖሱ ደሀቡ ኢለአበዴ። አዘ ደሐንቱ። እሊ ጽጋብ እሊ ምን ኬን ክም አቅበልኮ እግል እትሓሰብ ቱ። እግል እትሓሰብ፣ እግል ምህመቼ እግል እትሓሰብ ቱ። ሐያት ወለቼ፣ ሐሰብኪ ቤለኪ፣ ሳምሒኒ፣ ሳምሒኒ ዐገብኮ፣ አነ ዐገብኮ፣ ወደህብየ ብደን ወሸሐገልኩ።